မၼ်းမီးၵူၼ်းမႃး မီးၵူၼ်းမႃးၼွၵ်ႈဝူင်ႈ။ ဝႃႈမီးဝႃႈ။ လူင်းမႃး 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 ပႆယိုၼ်းၼိင်ႈ ဢူဝ်ႈ။ ၼွင်ႉၶဝ်ႈဝူင်ႈၼႆႉ။ Watch out! ပႆၶဝ်ႈဝူင်ႈ ၶဝ်ႈဝူင်ႈ။ Okay. A few moments later. ဢဝ် ၼႆႉ လိူဝ်သၢမ်လႄႈဝႃႈ။ 2000 years later. ဢူဝ်ႈ ဢၼ်ဝႃႈ ထႃႈမီးရပိူတ်ႇမိူဝ်ႈၵီႈၼႆႉၼႃႇ။